ဆရာရှင်ဘုရောမြတ်ကြီးရဲ့လူဆန္ဒတွေပြီးပြည့်ထားတော်မူခဲ့တဲ့ဓမ္မကန္နာရီကိုဆရာလုပ်ပြီးတော့မိမိကိုယ်တော်တိုင်ခန္ဓာရှိဉာဏ်သိနေကြရအောင်ကျင့်ကြံကြိုးကားအားထုတ်ပြတဲ့နောက်မှာတရားဓမ္မပေါင်းသူတော်ကောင်းတွေကိုလည်းပဲခန္ဓာရှိဉာဏ်သိနေကြရစီရန်ကျင့်ကြံကြိုးကားအားထုတ်နိုင်ဖို့ရန်အတွက်ဘောဂဉ္ဇံပြဆူဆုံးမှတော်တော်မူခဲ့တဲ့ကျေးဇူးတော်ရှင်အခါမှာပန္နိဒမိုးကုတ်ဆရာတော်ဘုရားကြီးရဲ့ဉာဏ်တော်ဥဒိမပန်ပြီးတော့ဆရာတော်ဘုရားကြီးရဲ့ဥပန္နိတရားတိုင်းခန္ဓာဉာဏ်ရောက်သဘောပေါက်အောင်ပဋိစ္စသမုပ္ပါဒ်သစ္စာတရားများဖြင့်ဉာဏ်မီရ၍ကျေးဇူးပြုပြီးမှဖြစ်တယ်ဒီကနေ့1382ခုနှစ်တပေါင်းလာဇန်12ရက်နေ့ခရစ်တက2011ခုနှစ်မတ်လ16ရက်နေ့ရန်ကုန်မြို့မဟုတ်ဝိပဿနာတရားစင်နေလုံမင်းစင်ပြန်ပွားရေးပွဲချုပ်ကြီးမှာစေရင်ချင်းပါလေရှိတဲ့ဝါပစေတရားစခန်းပွဲကြီးရဲ့ဒီကနေ့9ရက်မြောက်အနေရမြောက်ပြီလေခန္ဓာမြောင်မာလတရားတရားနာယမာလတစ္ဆာတရားနာယမာလဣနန္နပိုင်ပရိသသမုပ္ပါသင်္တန်တရားဗာတရားရေရောပရိသသမုပ္ပါသင်္တန်တရားပရိသသမုပ္ပါဒပရိသသမုပ္ပါနာအကြောင်းနဲ့အကျိုးဒီအကြောင်းနဲ့အကျိုးကိုပိုင်ပိုင်နဲ့နိုင်ထိုးထိုးတွင်တွင်နဲ့ဒုရဂရမရိယသိသွားမယ်ဆိုရင်အန္တရာမပြတ်မလားပြတ်မလားအေးဒါကြောင့်မိမိတို့သန္တရာပြတ်ဖို့အရေးမကြီးတာလားအရေးကြီးတာလားအေးသန္တရာမပြတ်သေးရင်ဖြင့်သန္တရာကြီးထဲမှာဒုက္ခမျိုးစုံနဲ့မကြုံရတာလားကြုံရတာလားဒုက္ခဘယ်နှမျိုး၄မျိုးဘယ်နှမျိုးတော့၄မျိုးကဘာတွေပါလိဇာတိဒုက္ခဆရာဒုက္ခญาติทุกข์มรณะทุกข์ไม่เหรอเอลูกบ่าวมีๆว่าจริงจริงมาลูกสู่ต้องนี่แหละปกโกฤไม่เหรออีซ้อนอีกวนโกหลุดได้ยาต่อกามุกาศีรณาวุโนจองตะบี้รอรุดีลูกบ่าวจริงจริงมาพะยาสู่ไม่ต้องมุล่ะไอ้ลูกบ่าวจริงจริงมาพะยาลูกสู่ต้องในปกโกฤมาโกสู่ต้องน่ะแหละဒုက္ခ၄ခြေပြောပါတဲ့တော့ဟောဒီဒုက္ခ၄ခြေကြီးကိုရရပါလို့ဤလို့ဆူတောင်းရမရောက်တာလားရောက်တာလားအေးဇာတိဒုက္ခပရိသန္ဓေမိခင်ဝန်ကောင်းတဲ့မှာကိုယ်လားဆယ်လားတိုင်းတိုင်းမနေရတာလားနေရတာလားအတကြာလားဇာတိဒုက္ခလားဟောမိခင်ဝန်ကောင်းကလွတ်လာပြန်တော့လေမိခင်ဝန်ကောင်းကထွက်တာနဲ့တပြိုင်နက်ဥဲဥဲဆိုပြီးတော့မှမိမိတို့ဟာအငိုးကလေးနဲ့မစားခဲ့ရဘူးလားသတ္တကြလားစရာဒုက္ခလားဟောမိခင်ဝန်ကောင်းအပြင်မဲ့ရောက်တာနဲ့တပြိုင်နက်တရားနဲ့ကြုံရတာလားစရာဒုက္ခနဲ့ကြုံရတာလားဒုက္ခနဲ့မကြုံရဘူးလားဟောနောက်တော့တို့ရဟန္တာများအိယံဖျားကဗျာတိအနာယောဂမကြုံရတာလားကြုံရတာလားကြုံရပြီတဲ့မှန်ရလားနောက်ပြီဆိုသူများယွာပြင်းထုတ်တဲ့မရဏဒုက္ခပြောလေးပါတယ်တော့မရဏဒုက္ခနဲ့မကြုံရတာလားကြုံရတာလားဒီဒါကြောင့်လောကမှာမိမိတို့ဟာဒီဒုက္ခ၄ခြင်းနဲ့မိမိတို့ဟာမကြုံရင်တော့ဘာဘူးဖြစ်ဆိုရင်တရားလားတစ္ဆာသိအောင်ကြိုးစားရမှာလားဒီဒုက္ခတစ္ဆာကိုမိမိတို့ဟာပိုင်းခြားနိုင်ရမယ်သမှုရိယကိုပယ်နိုင်ရမယ်ဒုက္ခကိုပိုင်းခြားသမှုရိယကိုမိမိတို့လေးချင်းလေးကအဲ့ဒါလိုပိုင်းခြားပြီးတော့ပယ်နိုင်ရင်ဖြင့်တရားလားအရဟတမေရမှာလားဟောအရဟတမေအရဟတဘုကိုမရမှာလားရမှာလားအေးသဘောပေါက်ရလားအေးဒါကြောင့်မိမိတို့ကြည်စံအဲ့တော့လောကမှာတတ္တဝါတွေကြည်လိုက်တဲ့အချိန်ကကြတော့ဒီခန္ဓာ၅ပါးရတဲ့ရတဲ့ဒုက္ခဘယ်နှချက်လဲကလေးလေးလဲ၄ချက်မှန်ရလားမွေးကသာကလေးလေးလဲဒုက္ခဘယ်နှချက်လဲဒီသဘောပေါက်ရလားတချို့များကြည်စံမွေးကသာကလေးလေးဟာ
Nigen wang bin me yau la la ne de yai ne. Ta chu ma di ya ra la di ya ra la. Era ba li jen ne. Dukkha li jen ne ma chu wa hu la. Sati dukkha sara dukkha vyadi dukkha marana dukkha lu ko re. Dukkha pa ne che le. Li jen ne ma chu wa hu la. Oh, li jen ne chu ya ra di lu la ma di lu la. Phagu ma di lu. ติสสาลีบาပြောပါတယ်လေติสสาลีบาကိုတိလို့လားမတိလို့လားတိပါပါဒါကြောင့်ติสสาลีบาကိုတိဖို့ရန်တွင်မိမိတို့ကဟုတ်တယ်မဟုတ်လားဒီติสสาลีบาကိုထိုးထိုးတွင်းတွင်းနဲ့တိဖို့ရန်တွင်နံပါတ်တိကတချာလာတိလာလူရာလာနံပါတ်တိကဘာတယ်လို့တိလာပြည့်စုံရမယ်မပြည့်စုံဘူးလား โอ้ตีละปิสงมาตะลินทุกขะธรรมะติเตชะละตมาธิปิสงมาล่ะตีละปิสงมาบาปิสงมาตมาธิปิสงมั้ยหมั่นล่ะตมาธิปิสงมาตะลินทุกขะธรรมะริกาหอดหมดล่ะไอ้တော့ตีละตมาธิปิสงมาตะลินเตชะละปัญญาปิสงมาล่ะปัญญาหมั่นล่ะပြောပါတယ်တော့ ทีละเยสมาธิเยปัญญาเยไตฆะปณิยะเตโยทีไตฆะ3อย่างก็มีเตให้ปิ้วไปแล้วมณีราลานีราล่ะนัมมัตติกะบาเร่เลยทีละเนี่ยปิสงมาสมาธิเนี่ยปิสงมั้ยไม่ปิสงมุล่ะสมาธิเนี่ยปิสงมาตะจาละปัญญาญาณปิสงมาล่ะไอ้ตมะรีไม่ใช่ปัญญาရှိဖို့ဆိုတာလွယ်ပါမလားဒီသဘောပေါက်ရဲ့လား ဩော်ဒါကြောင့်တို့ရဂရမတွေကဒီဒုက္ခ၄ချက်ကိုမိမိတို့ကမရခြင်းတော့ပါဘုရားဆိုရင်ချင်းဘာခိညာမှာလဲပညာပြောပါတယ်တို့ပညာများမခိညာဘူးလားတော့ပညာရှိဖို့ဘာလိုတယ်သမာဓိဘာလိုတာတို့သမာဓိမလိုဘူးလားသမာဓိပြည့်စုံဖို့ရန် ဒီဒါကြောင့်တို့ရဂရမတွေမှာနေစဉ်နေစဉ်မိမိတို့ကစပါးတီလာဘာလို့ရတော့မဆောင်တင်းရဘူးလားအဲ့တော့ဒီစပါးတီလာနဲ့မိမိတို့ကတီလာနဲ့ပြည့်စုံမှသာလဲဘာနဲ့ပြည့်စုံမှသမာဓိမပြည့်စုံဘူးလားဒီတမာရီနဲ့ပြည့်စုံမှသာလဲတခြားလားယုံနံဓမ္မသင်္ခါရတရားတွေကိုထိုးသွင်းပြီးတော့မသိဘူးလား ယုံနာဓမ္မသင်္ခါရတရားတွေကိုထိုးသွင်းပြီးတော့သိနိုင်တဲ့တရားလာမဲ့ပညာလာပါပညာတဲ့တော့အဲ့ဒီပညာမကင်းရမှာလားကင်းရမှာဒီဒါကြောင့်လောကမှာမိမိတို့ဟာကိုယ်ကိုယ်တိုင်ကလည်းသီလနဲ့ပြည့်စုံရမယ်ပြောပါတယ်လေကိုယ်ကိုယ်တိုင်ကလည်းသီလနဲ့မပြည့်စုံဘူးလားဟောကိုယ်ကိုယ်တိုင်ကမှာသီလနဲ့မပြည့်စုံရင် သမာဓိပြည့်စုံဖို့ဆိုတာလွယ်ပါမလားဒီသဘောပေါက်ရဲ့လားဩသမာဓိမှမရှိရင်ပညာဆိုတာကိမ့်မမလားဒီဒါကြောင့်လောကမှာတို့ဒီကရမတွေအဲ့တော့သူတော်ကောင်းဖြစ်ဖို့ရန်အတွက်မိမိတို့ကနိဗ္ဗာန်ရဖို့ရန်အတွက်အခြေခံကဘာတဲ့လဲတိလာပြောပါတယ်တော့တိလာမလိုတာလားလိုတာလား โอ้ดูดกาอีรีဆိုရင်တော့အနည်းဆုံး၅ပါးတိလာအနည်းဆုံးတော့ပါတယ်ကွာ၅ပါးတိလာမလုံအောင်မလားလုံအောင်မလားဟိုး၅ပါးတိလာလုံရင်ဟုတ်တယ်မို့လားတမာတိမရနိုင်တာလားရနိုင်တာလားကံ၅ပါးပေါ့ဗျာပြောပါတယ်တော့ဒီပန္နတိပါဒသူတော်ဘာရဲ့အသက်ကိုတတ်ရမလားရှောင်ရမလား အဒိနာဒနာသူတော်ဘာရဲ့ဥစ္စာကိုခိုးရမလားရှောင်ရမလားအဲသဘောပေါက်ရလားကာမေတုမိစ္ဆာစာရာသူတော်ဘာရဲ့တာမယာတာပြုသမီးတွေကိုမိမိတို့ကလွန်ကျူးရမလားရှောင်ရမလားမှန်ရလားမုသာဝါရာလိမ့်လေးပြီးပြောရမလားအမှန်တရားကိုပြောရမလားအဲသူရမေရယဘိမင်္ဂဇောလှောစားရည်တွေကို တောင်စားမှုရဲ့ရောင်းဝယ်ပေါက်ကရမလားရှောင်ရမလားရှောင်ရမှာနော်သဘောပေါက်ရလားအဲအဲ့ဒီသူရမေရရကံမှာတချို့ကပြောတယ်နော်အဲ့တော့အယောင်းဝယ်လုတဲ့လူတွေစိုက်ပြိုးတဲ့လူတွေကအဲ့ဒီထဲမပါဘူးတဲ့
ဟမ်ပါကြရဲ့လားပါတာဘောသဘောပေါက်ရဲ့လားရောင်းဝယ်ပေါက်သွားတယ်ဆိုရဲသူတို့ဘာသူတို့ဘာမူရဲ့ဈေးချင်းတယ်သူတို့ဘာမေးလျော့ဈေးချင်းတယ်သဘောပေါက်ရဲ့လားအဲ့တော့သူတို့လည်းမပါတာလားပါတာဟောဒါရောင်းဝယ်ပေါက်သွားတဲ့ပုဂ္ဂိုလ်ပါတယ်လို့စိုက်ပြိုးတဲ့ပုဂ္ဂိုလ်တွေရောပါပါပါအားရပါပြီဗျာသဘောပေါက်ရဲ့လားရှင်ကိုရှင်းရလားအဲအဲ့တော့ဒုစရဓမ္မကြီးအဲ့တော့နံပါတ်ဘယ်လောက်လဲနံပါတ်5နံပါတ်5ပါတယ်တော့သူရာမိရယအဲ့တော့ဒီတီလမှာမလုံးကျုံရင်တော့မိမိတော့တမာတိရှိပါမလားဟိုသူရာမိရယအမြင်မိဝဲနေတဲ့ပုဂ္ဂိုလ်ညာဟုတ်တယ်မော်လားအဲ့တော့သူတို့မှာတမာတိရှိပါမလားမလူနီးနဲ့မှမရှိရှိပါမလားတမာတိမှမရှိရင်ပညာသိမှုဆိုတာလွယ်ပါမလားဟေးဒါကြောင့်တို့တရားဓမ္မတွေကဟုတ်တယ်မို့လားအရေးမကြီးတာလားရေးကြီးတာလားဟောဒါကြောင့်တို့တရားဓမ္မတွေအဲ့တော့အခြေခံတရားကပါတဲ့လေတီလလीမှန်တယ်မို့လားဟောတီလဆိုတာကလောကီအကျိုးလည်းပြီးနိုင်တယ်လောကုတ္တရာအကျိုးလည်းပြီးနိုင်တယ်ပြောပါတယ်တော့တိလနဲ့ပြည့်စုံတဲ့ပုဂ္ဂိုလ်တွေကလောကီအကျိုးလည်းမပြီးနိုင်ဘူးလားလောကုတ္တရာပြီးနိုင်တယ်မပြီးနိုင်ဘူးလားအေးဒါကြောင့်မိမိတို့ကဘာနဲ့ပြည့်စုံအောင်ကြိုးစားတိလနဲ့ပြည့်စုံအောင်မကြိုးစားရဘူးလားဟိုလောကမှာခင်ဗျားတို့ဟာရထဲရွာထဲမှာတိလမမရှိမှန်ရလား၅ပါးတိလတစ်ပါးမှမလို၅ပါးတိလပါတယ်တဘာမမလုံတဲ့ပုဂ္ဂိုလ်တွေရထဲရွာထဲမှာလဲသုံးလို့ရပါမလားဒီလောကအကျိုးလည်းပဲလုပ်ဖို့ဆိုတာပြီးဖို့ဆိုတာလွယ်ပါမလားဟိုအလုပ်ပဲလုပ်နိုင်မလဲဟုတ်တယ်မို့လားမူရင်တော့စားပြီးတော့မှနေမယ်ဆိုရင်ဟုတ်တယ်မလားကိုယ့်လူကိုပြီးအောင်လုပ်ဖို့ဆိုတာလွယ်သေးရဲ့လားမလွယ်ဘူးတဘာပေါ်ရဲ့လားငါမအာယုံကမ္မကုံတရားတွေကိုမိမိတို့အမြင်မပြတ်လိုက်စားနေတဲ့ပုဂ္ဂိုလ်တွေလဲကိုယ့်ရဲ့အလုပ်ကိုအကျိုးပြီးအောင်လုပ်ဖို့ရန်လွယ်သေးသလားမလွယ်သဘောပေါက်ရလားရှင်ကရှင်းရလားဒီဒါကြောင့်မိမိတို့ကဘာလုံးကျုံရမှာလဲတီလာလည်းမလုံးကျုံရဘူးလားတီလာလုံးကျုံမှဘာမှတမာတိတမာတိမလုံးဘူးလားတမာတိလုံးမှတရားလားပညာကိမ့်မှာလားဒီဒါကြောင့်လောကုတ္တရာမှာလည်းပဲတီလာရှိမှအကျိုးပြီးမှမှန်တယ်မို့လားတိလရှိမှဘာပြီးမှတယ်လို့လောကုတ္တရာအကျိုးတွေကိုမပြီးနိုင်ဘူးလားမလီတံဖိုလီတံတရားမရနိုင်ဘူးလားဘာရှိရင်တိလရှိရင်တဲ့သဘောပေါက်ရလားအေးဒါကြောင့်တို့တရားဓမ္မတွေဟောရလားဒီကနေ့ဟောပေးမယ့်တရားလေးကတော့ရုခသုတ်တံပြောပါတယ်လေဟောပြန်ရှင်ကိုရောမြတ်ကြီးကသဝတိပြုံးမစီတော်ရောင်ပေါင်းတတိကျောင်းမှာမြတ်တာရှင်ပြုံးတရင်သုံးပြီးတော်မှနေတယ်ဘယ်မှာတရင်သုံးလဲစီတော်ကျောင်းပြုတ်ပါလေတော့စီတော်ကျောင်းမှာတရင်သုံးပြီးတော်မနေဘူးလားဟောတရင်သုံးနေလိုက်တဲ့အချိန်ကကြာတနေသောကမှာပြန်ရှင်ကိုရောမြတ်ကြီးကရဟန်းတော်တွေကိုခေါ်ဘုသူ့ကိုခေါ်လာတော့ချက်တန်ရန်တို့ရဲ့လာကြလာကြသင်္ချင်သာယံသူကိုငါဖျားယနေ့အဲ့တော့တရားဟောမယ်တဲ့ဘာဟောမှာလဲအဲ့တော့သစ်ပင်ကိုဥပမာပေးပြီးတော့မှတရားဟောမှာပြောပါတယ်လေသစ်ပင်ဥပမာမပေးမှလားပေးမှလားဘယ်သူကပါလဲဘုရားသဘောပေါက်ရဲ့လားစတုဂံနိဗ္ဗာန်အဲ့မှာမလာရလားလာရလားအေးဓမ္မကြီးလိုက်တဲ့အချိန်ကကြတော့တို့ဓမ္မတွေအဲ့တော့တရားရှင်ကိုယ်တော်မြတ်ကြီးကယံတို့တဲ့လောကမှာသစ်ပင်၄မျိုးသောလောကမှာပါတယ်တဲ့သစ်ပင်၄မျိုးမရှိတာလားရှိတာလားကဲနံပါတ်၁ကတော့ကြည်လိုက်တဲ့အချိန်ကကြတော့အကာနေသာလျင်ပြည့်စုံတဲ့အပင်ပြောပါလေလေဩအဲ့ဒီသစ်ပင်ကြီးကဘာရှိနေတာတော့ဩအဲ့ဒီသစ်ပင်ကြီးမှလည်းကြည်လိုက်တဲ့အချိန်ကကြတော့အကာရိသာလျင်ရှိတယ်တဲ့နောက်ပြီးတော့သူ့ကိုဝန်းရံနေပြီးတော့မှချမ်းရနေတဲ့သစ်ပင်တွေကလည်းအကာရီကြီးပဲပြုတ်ပါတယ်တော့သူကိုယ်တိုင်အဲ့ဒီသစ်ပင်ကြီးကလည်းပါတယ်တော့
အကာရီတဲ့သဘောပေါက်ရဲ့လားသူနာမှာဘေးမှာသူ့ကိုဝန်းရံနေတဲ့သစ်ပင်တွေကလည်းအကာရီမှန်ရဲ့လားအကာရီကြီးမရှိတာလားရှိတာလားဟောတန်ကသစ်ပင်တစ်မျိုးမှန်ရဲ့လားတန်ကသစ်ပင်ဘယ်လောက်လဲအနံပါတ်၁ပေါ့သဘောပေါက်ရဲ့လားရှင်းရောရှင်းရဲ့လားတေရမင်းကြည့်လိုက်တဲ့အချိန်ကကြတော့ဘုရားရှင်ကိုယ်တော်မြတ်ကြီးကဟုတ်ရဲ့လားစေတန်ရန်တို့တဲ့ဩနံပါတ်၂ကတော့ကြည့်လိုက်တဲ့အချိန်ကကြတော့အရိတပင်ကြီးကအကာနဲ့သာလေပြည့်စုံတယ်ပြော့ပါနေတယ်အကာနဲ့ပဲမပြည့်စုံဘူးလားဘာနဲ့ပြည့်စုံအကာပဲတဲ့ဟုတ်တယ်မလားအကာနဲ့ပြည့်စုံမင်းပြည့်စုံညာတော်လည်းပဲသူ့ရဲ့အနေနာမှာဝန်းရံနေတဲ့အပင်တွေကတော့အနှစ်နဲ့ပြည့်စုံတယ်ပြော့ပါတဲ့တော့သူ့ဘေးကဝန်းရံနေတဲ့အပင်တွေကဘာနဲ့ပြည့်စုံသာတကြလားနံပါတ်2လားကဲပြောတော့မအောင်ဟုတ်ပြီကဲလဲဆိုနံပါတ်1ကအကာရှိသောအပင်အကာရှိသောအပင်ကိုဝန်းရံနေတာကလည်းတခြားလားအကာရီလားဟောသူကိုယ်တိုင်းကလည်းပဲအကာနဲ့ပြည်စုံတဲ့အပင်မှန်ရဲ့လားသူ့ရဲ့ဘေးကဝန်းရံနေတဲ့အပင်တွေကလည်းအကာရီမှန်တယ်မို့လားဟောဒါမြင်သူ့ရဲ့နိနာမှာကြည့်လိုက်တဲ့အချိန်ကကြတော့အကာရီရှိတာမရှိတာလားရှိတာလားကဲနံပါတ်2အပင်ကတော့အပင်ကတော့အကာနဲ့ပဲအပင်ကတော့ဘာနဲ့တော့အကာကြီးမရှိတာလားရှိတာလားဒါပေမဲ့လို့သူ့ရဲ့အနာမှာဝန်းရံချံရံနေတဲ့အပင်တွေကတော့အနှစ်နဲ့ပြည့်စုံတယ်ပြော့ပါနဲ့လေအနှစ်နဲ့မပြည့်စုံတာလားပြည့်စုံတာလားကိတာတရားလားနံပါတ်1လားနံပါတ်1တဲ့သဘောပေါက်ရလားကဲဒါပြင်နံပါတ်3ပြော့နံပါတ်ဘယ်လောက်လဲနံပါတ်3မရှိတာလားရှိတာလားနံပါတ်3ကတော့ကြည့်လိုက်တဲ့အချိန်ကကြတော့အပင်ကြီးကတော့အနှစ်နဲ့ပြည့်စုံတယ်အပင်ကဘာနဲ့ပြည့်စုံတာလဲအနှစ်နဲ့မပြည့်စုံဘူးလားဒါပေမဲ့လို့သူ့ကိုဝန်းရံနေတဲ့အပင်ကြီးကတော့အကာရီကြီးပဲပြော့ပါတဲ့တော့အကာရီကြီးမရှိတာလားရှိတာလားဒါတရားလားနံပါတ်3လားနံပါတ်3မှန်ရလားကဲနံပါတ်4ပါတဲ့တော့နံပါတ်4ကတော့ခြေတရံတို့တဲ့အဲ့တော့ဒီအပင်ကြီးကအနှစ်နဲ့လည်းပဲပြည်စုံတယ်ဟုတ်ရဲ့လားသူ့ကိုဝန်းရံနေတဲ့အပင်ကြီးကလည်းပဲတခြားလားအနှစ်နဲ့ပြည်စုံတာလားအနှစ်နဲ့ပြည်စုံတယ်နှစ်မှနံပါတ်ဘယ်လောက်တော့ကဲအပင်ဘယ်နှမျိုးတဲ့တော့ကဲ4မျိုးကပြောစမ်းပါနံပါတ်1ကပါလေလေအကာပင်ရှိအကာရီဝန်းရံနေတဲ့အပင်မှန်ရလားနံပါတ်1ကအပင်ကြီးကတော့အကာနေဝန်းရံနေတာကတော့အနှစ်နဲ့ပြည်စုံတယ်ဘာနဲ့ပြည်စုံမပြည်စုံဘူးလားတဲ့နံပါတ်3ကဘာလဲတော့ဒီအပင်ကြီးကတော့အနှစ်နဲ့ပြည်စုံတယ်မပြည်စုံဘူးလားဘေးကဝန်းရံနေတဲ့အချမ်းရံတွေကတော့အကာတွေမှန်ရလားဒီနံပါတ်4ကတော့ဗါတဲ့လေအပင်ကြီးကလည်းအနှစ်နဲ့မပြည့်စုံဘူးလားဩဘေးအနီးအနားမှာဝန်းရံနေတဲ့အပင်တွေကလည်းအနှစ်နဲ့ပြည့်စုံတယ်အပင်ဘယ်နှမျိုးလဲ4မျိုးပါသဘောပေါက်ရလားဒီဒီတော့ဘုရားရှင်ကိုယ်တော်မြတ်ကြီးကစေတန်ရန်တို့တဲ့အဲ့ဒီသစ်ပင်လေးမျိုးရှိသလိုလောကမှာလည်းပုဂ္ဂိုလ်က၄မျိုးပုဂ္ဂိုလ်ဘယ်နှမျိုးတဲ့တော့၄မျိုးမရှိတာလားရှိတာလားကဲနံပါတ်၁ပုဂ္ဂိုလ်ကမှတ်ရလားနံပါတ်၁ပုဂ္ဂိုလ်ကကြည့်လိုက်တဲ့အချိန်ကျတော့ဟုတ်တယ်မို့လားသူ့မှာလည်းပဲအကာပဲရှိတယ်တဲ့သူ့မှာလည်းပါတဲ့တော့သူအနိနာမဝန်ရံနေတဲ့ပုဂ္ဂိုလ်တွေကလည်းအကာရီသဘောပေါက်ရလားရှင်းလို့ရှင်းရလားနံပါတ်1ပုဂ္ဂိုလ်ကတော့လည်းပဲသူအနေနာမှာသူကတော့ဘာပါလေသူကအကာနဲ့မပြည့်စုံဘူးလားသူကတော့အကာနဲ့ပြည့်စုံပြီမယ်လို့သူ့ရဲ့အနေနာမှာကတော့
အနှစ်နဲ့ပြည်စုံတဲ့ပရိသတ်အချမ်းရာ။ဟောမရှိတာလားရှိတာလား။ဒါတခြားလားနံပါတ်နှစ်လား။အဲ့နံပါတ်သုံးကတော့ပါတယ်လို့ကိုယ်တိုင်ကလည်းအနှစ်နဲ့မရှိအနှစ်ရှိသလား။အဲ့တော့ကိုယ်အနာမချမ်းရာနေတဲ့ပရိသတ်ကလည်းအနှစ်မရှိအကာအတိသာလျှင်ဖြစ်တယ်။သဘောပေါက်ရဲ့လား။ပြောပါတယ်လို့ ဒီကိုယ်တိုင်ကလည်းပါတယ်လို့အနှစ်မရှိအကာကြီးပဲလေ။ဟုတ်တယ်မို့လား။ကိုယ်အနီးနားမှာချမ်းရနေတဲ့ပရိသတ်ကလည်းအကာကြီးပဲ။ဒါလည်းမရှိတာလားရှိတာလား။ဒီနံပါတ်၄ကတော့ပါတယ်လေ။နံပါတ်၄ကပါတယ်လို့ ကိုယ်တိုင်လည်းအနှစ်နဲ့ပြည့်စုံတယ်ကိုယ်အနိဒာမှာချမ်းရနေတဲ့ပရိသတ်ကလည်းအနှစ်နဲ့ပြည့်စုံတယ်သဘောပေါက်ရဲ့လားဒါတခြားလားနံပါတ်၄လားအဲပုဂ္ဂိုလ်လည်းဘယ်နှမျိုးတယ်လို့၄မျိုးမရှိတာလားရှိတာလားအဲလောကမှာသစ်ပင်၄မျိုးရှိတယ်လို့မှန်ရဲ့လားပုဂ္ဂိုလ်ကလည်းပဲဘယ်နှမျိုးလဲ၄မျိုးမရှိတာလားရှိတာလားအဲသဘောပေါက်ရဲ့လား ဒါရင်လောကမှာကြည်လိုက်တဲ့အချိန်ကကြတော့တို့ရကရမရီအောက်ရလားအဲ့တော့နံပါတ်၁ကပါတယ်လေအကာပင်ဖြစ်၍အကာနဲ့ပြည့်စုံတာပြောပါတယ်လေအကာပင်ဖြစ်၍အကာနဲ့မပြည့်စုံတာလားပြည့်စုံတာလားဟောဒါမြင်ကြည့်လေစမ်းပါလောကမှာဟုတ်တယ်မို့လားလောကမှာအဲ့ဒီပုဂ္ဂိုလ်ကဘယ်လိုပုဂ္ဂိုလ်လဲလို့ဆိုရင် ကိုယ်တိုင်တိလရှိရလားတိလမရှိတော့တမာတိမရှိတော့ပညာဆိုတာနတ်တိပညာကပါတယ်လို့နတ်တိပဲတဲ့သဘောပေါက်ရလားအဲ့ဒါတခြားလားနံပါတ်၁လားနံပါတ်၁ပုဂ္ဂိုလ်တဲ့ဟုတ်တယ်မို့လားကိုယ်တိုင်ကလည်းပါတယ်လို့တိလမရှိတမာတိလည်းမရှိပညာဉာဏ်ဆိုတာကဝေလာဝေးပဲမဝေးဘူးလား ဟောသူ့နာမှာချမ်းရနေတဲ့ပရိသတ်ကလည်းပဲဘယ်လိုပရိသတ်တိလမရှိသဘောပေါက်ရလားတိလမရှိတော့တခြားလားယုံညံ့တဲ့ပုဂ္ဂိုလ်တွေလားဘယ်လိုပုဂ္ဂိုလ်တွေလို့မယုံညံ့တာလားယုံညံ့တာလားကိုယ်တိုင်ကလည်းယုံညံ့တယ်မှန်ရလားကိုယ့်ရဲ့အချမ်းရံပရိသတ်တွေကလည်းပဲယုံညံ့တယ်မယုံညံ့ဘူးလားအဲလောကမှာမရှိဘူးလား လောကမှာမရှိကြဘူးလားရှိတယ်လေသဘောပေါက်ရလားကိုယ်တိုင်ကလည်းပဲယုံညံ့တဲ့သီလမရှိမှတ်နေမို့လားဟောလောကမှာလည်းကြည်စံဟုတ်တယ်မို့လားဆရာကိုယ်တိုင်ကလည်းပဲဒုစရိုက်ဒုစာဒုရာဇီဝတွေနဲ့ပြုတ်ပါနေတယ်တော့ဒုစရိုက်ဒုရာဇီဝပြုတ်ပါတယ်တော့အဲ့တော့ဆရာလုတ်တဲ့ပုဂ္ဂိုလ်ကဒုစရိုက်ဒုရာဇီတဲ့ဝတွေနဲ့အဲ့တော့မလုတ်တာလားလုတ်တာလား လုတ်တယ်သဘောပေါက်ရလားကိုယ်တိုင်ကလည်းဒုစရိုက်တွေလုတ်တယ်မှန်ရလားအကုသိုလ်တွေအမြင့်မှန်ပြမကြိုးစားတာလားကြိုးစားတာလားမကြိုးစားဘူးလားဩကိုယ့်ရဲ့အနီးနာမရှိနေတဲ့ပရိသတ်အချမ်းရံကလည်းဒုစရိုက်တွေပဲပြုတ်ပါလေတော့အဲဒုစရိုက်တွေနဲ့လည်းအချွင်ကုန်ပြီးတော့မနေတာလားနေတာလားဩဒါမြင်ကြည့်စမ်းအဲ့ဒီပုဂ္ဂိုလ်ကပါတယ်လေ ကိုယ်တိုင်အကာဖြစ်၍အကာပရိသတ်ချမ်းရံတာပြောပါတယ်လေအကံပရိသတ်မချမ်းရံလားချမ်းရံလားဩဒါမြင်အဲ့ဒီဆရာနဲ့တပည့်လုံးစုံသောပုဂ္ဂိုလ်ရာသိရင်တခြားလားအဘယ်ငရဲ့လားအဘယ်ငရဲ့ကိုမရောက်ပါဘူးလားဟာပြည့်စုံနေလို့အကုသိုလ်တရားတွေပြောပါတယ်လေ အခုတို့ဒုစရိုက်တွေမလုပ်တာလားလုပ်တာလားဒုရာဇီဝဇိုးတဲ့ဒုစရိုက်တရားတွေမှန်ရလားအဲ့ဒါလိုကြိုးစားနေလိုက်တဲ့အချိန်ကကျတော့ဒီပုဂ္ဂိုလ်ကြီးဟာဟုတ်ရလားအဲသေရင်ပဲရောက်ရမှာလဲပြစ္ဆုတ်ပန်မှာလဲမစင်းရဲဘူးလားတန်တရာလဲစင်းရဲမှာပြစ္ဆုတ်ပန်လဲပါတယ်လို့စင်းရဲတယ်နော်တန်တရာလဲစင်းရဲမှာမစင်းရဘူးလား ဩလောကမှာကြည်စံဟုတ်ရဲ့လားဒိဋ္ဌိတေကရုံကြီးတွေပြောပါတယ်လေဒိဋ္ဌိတေကရုံကြီးတွေလောကမှာမစင်းရဲဘူးလား
ဟုတ်ဆိုင်တော့သန္တရာမှာလဲဆင်းရဲတယ်မဆင်းရဲဘူးလားသူတို့ကိုယ်တိုင်ကလည်းသီလနဲ့ပြည့်စုံရဲ့လားသူရဲ့ပရိသတ်ကလည်းမပြည့်စုံပြည့်စုံရဲ့လားတုံခုံရေငုတ်မီလုံတုံခုံစေခါအုံးမလီဒါလေးတောင်မရဘူးလားလှုပ်ရှားမှကြည်ကြဲလေးဟာအဲ့ဒါတရားလားဒိဋ္ဌိတို့ရဲ့အကျင့်လားဩကောင်းသောအကျင့်လားမကောင်းသောအကျင့်လားကဲအဲ့တော့စဉ်းစားကြည့်လေသူတို့မှသီလရှိရဲ့လားသီလလည်းမပြည့်စုံမှန်တယ်မို့လားသီလမပြည့်စုံလိုက်တဲ့အချိန်ကကြတော့သူတို့မှကြည်စံလောကမှာလည်းမစင်ရဲဘူးလားတန်တရာမှာလည်းကဲအခုအဲ့ဒီဒိဋ္ဌိတွေရှိသေးလားဘယ်ရောက်ကုန်ပြီငရဲဘယ်ရောက်ကုန်တာလဲမရဲဘူးမရောက်ရဘူးလားတဏ္ဍာမလည်းငရဲဒီဟုသောဆင်းရဲဒုက္ခတွေနဲ့မကြုံရတာလားကြုံရတာလားကျေနာတစ်ချက်လားနံပါတ်၄ပုဂ္ဂိုလ်လားအဲလောကမှာမရှိတာလားရှိတာလားဟောအခုလည်းပဲလောကမှာအခုလည်းလောကမှာမရှိဘူးလားရှိတယ်နော်သဘောပေါက်ရဲ့လားကြဲအခုလည်းလောကမှာကြည်စံမှန်ရဲ့လားဘုရားဟောတရားတော်တွေကိုဘုရားဟောတာကိုဘုရားဟောမဟုတ်ပါဘူးမမှန်ပါဘူးရဲ့လို့လောကမှာပြောဟောနေတဲ့ပုဂ္ဂိုလ်ကြီးမရှိတာလားရှိတာလားရှိတယ်နော်သဘောပေါက်ရဲ့လားဟိုဘုရားရှင်ကိုရောမြတ်ကြီးတရားဟောခဲ့တာဘာတရားဓမ္မစကြာအောင်မလီပြောပါဘာတရားလဲတို့ဓမ္မစကြာတရားလေးဟုတ်ပါတယ်သစ္စာတရားပါပဲဓမ္မစကြာတရားဆိုတော့ဘာတရားဟောတာလဲသစ္စာတရားလीသဘောပေါက်ရဲ့လားရှင်းရောရှင်းရဲ့လားအဲဘုရားရှင်ကိုရောမြတ်ကြီးကိုရောတိုင်းမဟောခဲ့တာလားဟောခဲ့တာလားဟာတရားပါလေဓမ္မစကြာတရားဟုတ်ရဲ့လားအဲဒီဓမ္မစကြာတရားဦးဟောခဲ့လို့ကိုဋ္ဌိညာဝဘပရိယမာနအတ္တစီလို့ခေါ်တဲ့မထေရမြတ်ဘဏ္ဍပါလေပါတိသွားတာသောတာပန်ပြုတ်ပါတယ်တို့သောတာပန်မတရားတာလားတရားတာလားအော်လူသားတွေကတော့ငါ့ဦးနတ်ပြမာကြီးကတော့ဂရေပေါင်းများစွာဟုတ်တယ်ဗျမသိကြဘူးလားဒါဖြင့်ဒီတရားတည်းမှန်ကန်တဲ့တရားများရှိသေးသလားမရှိတော့ပါမှန်ရဲ့လားပြီးတော့ဘုရားကဥစွာမဟောတာလားဟောတာလားအော်ဘုရားဖြစ်ပြီးမှန်ရဲ့လားဘုရားဖြစ်ပြီးကစားဥစွာဗရမဟောတော်မူတဲ့တရားသဘောပေါက်ရဲ့လားအဲဒီတရားနာရတော့လည်းပဲကျွတ်တန်းဝင်တဲ့ပုံကိုယ်ကြီးမများဘူးလားလူသားကဘယ်နှယောက်ငါးယောက်ကဘယ်သူတွေတို့ကိုဉ္ညဝဘပတ္တိယမန္နအတ္တစီဘယ်နှပါတယ်တို့ငါးပါမရှိဘူးလားဒီဒီပုဂ္ဂိုလ်ကြီးတရားလားသောတာပန်လားသောတာပန်မတရားဘူးလားအဲ့ဒါမင်းအဲ့ဒီတရားမှားသလားမှန်သလားဟောတချို့ကမားတယ်တဲ့ဗျာညောလေတချို့ကပါတယ်လို့မားတယ်လေတို့တက္ကရာမတွေသဘောပေါက်ရဲ့လားဟောအဲ့တော့အဲ့တော့ကြည်စံဟုတ်ရဲ့လားအဲ့တော့မားတယ်လို့ဘုန်းကြီးအမေရိကန်မှာရှိစဉ်ခါကနော်အဲ့တော့အမေရိကန်မှာသတင်းစာဟုတ်တယ်မလားယေရနာဘုံသတင်းစာ LE ကထုတ်တယ်ပေါ့လေ Los Angeles နော်အဲ့ Los Angeles ကထုတ်တဲ့သတင်းစာထဲမှာဆောင်းပါးကြီးရေးတယ်အဲ့တော့သူတို့ကတဲ့မြန်မာနိုင်ငံမှာရှိစဉ်တုန်းကတော့အမှန်တရားဒီကိုဖော်ထုတ်ခွင့်မရလို့တဲ့ဗျာပါတယ်နော်မြန်မာပြည်မှာရှိစဉ်ခါတုန်းကတော့သူတို့ကအမှန်တရားဒီကိုဖော်ထုတ်ခွင့်မရလို့တဲ့ဖော်ထုတ်ပြန်တော့လဲပိတ်ပင်လို့တဲ့ဖော်ထုတ်တယ်လဲပါတယ်နော်ပိတ်ပင်လို့တဲ့သူတို့ကအခုအမေရိကန်ရောက်မှသူတို့ကအမှန်တရားကိုဖော်ထုတ်ခွင့်ရတာပါဆိုပြီးတော့အဲ့ဒီသတင်းစာမှာအပတ်စဉ်တိုင်းအပတ်စဉ်တိုင်းဓမ္မစကြာကိုမှားချောင်းဆိုတော့ရေးတယ်ဗျာ။ကဲတကမရေးသဘောပေါက်လား။ဗာတရားမှားတယ်။ကဲမှားရင်ကိုဋ္ဌဉ္ဇဝဘဗာရိယမာနအတ္တစီတို့သောတာပန်ဒီပါမလား။နတ်ပြမားကြီးဂရေပေါင်းများစွာသောတာပန်ဒီပါမလား။ဟိုအဲ့တော့ကိုဋ္ဌဉ္ဇသောတာပန်ဒီသွားလို့မှာနတ်မြမာတွေမကြွေးကြော်ကြဘူးလားအမလီဝမ်းမြောက်ဝမ်းသာနဲ့ကြွေးကြော်လိုက်ကြတာအမှန်ရဲ့လား
อ๋อไอ้တော့สะดุมาเนี่ยบ่มะซุนนักกันนี่ภิโยมมาอสเอาจําบ่ล่ะโหเอกนิจะภิญมาปี่ตันหอพาลุตัวล่ะจุ้ยจ่อพี่တော့มะเนอูล่ะบาผิดตัวล่ะกุนิญญะตอดาบันตีตัวหลูลิติสสาตีหลูเอาจําบ่ล่ะอัญญาตีกุนิญโญกุนิญโญกุนิญญะตีอัญญาตีตีตัวพี่อ๋อบ่เปียวล่ะฮ่ากุนิญญะตีตัวพี่ติสสาบันนะบ้าเด้อ โอ้นับเพียงมารีอายะวันดามาจุจ่อหูล่ะโอ้ดะล่องมันเนี่ยเตียดองมาพระกูรอไรฮ้อได้แกเตียดองมาบ่าได้เด้อมาได้เด้อเอี้ยตะบ่ป่าวเห็นล่ะแกดิโลปกโกดิบ่ศีหูล่ะโอ้ถ้าจองพระก็เลยฮ้อเกิดาเวฉะตันยันโดเด้งาพระทานนาตะบ้าก็ปกโกดิอ่ะบ่ผิดศีหูเด้งาพระเยะ ศาสนาโดดวินตาฤาဖြစ်စီมาเกเปียဟောတာမဟုတ်ဘူးล่ะตบ้อป่าวเหรอล่ะရှင်ก็ရှင်เหรอล่ะไอ้ไอ้တော့စဉ်းစားကြည့်ตบ้อป่าวเหรอล่ะไอ้ไอ้น่ะดิบรมบีมาတော့ก็တော့บ้าเลยเนาะไม่ยี้หาพูดิตบ้อป่าวเหรอล่ะไอ้ไอ้นี่จะมาตรุอเมริกายောက်มาตรุก็ลลลละยี้หาบาเลยสู้ไอ้มาซ้อมมาฤาตบ้อป่าวเหรอล่ะบ่ซ้อมมาฤา จำไม่เสร็จจ้าวมาจ้าวตบ้อป่าวเหรอล่ะเกิดอะไรไอ้ปกโกรีจี้ไล่ได้เฉยๆจ้าวพระยาโกมาไต่ไข่พูล่ะเนี่ยพระยาโกไต่ไข่ปีสู่กระเดกะเบลุปกโกเรบาตั้วบีแลมิจฉาทิฐิย่อลิเบเรบาตั้วมิจฉาทิฐิဖြစ်ตั้วบีสู่กระเดกะตีละกะแลเบไม่ปี่สงโดบาตมะติกะแล ปัญญาญาณแลปิสงนี่ล่ะไม่ปิสงหม่ายล่ะอมลีตรุปริตตกก็แลอมลีตบ้อป่าวเหรอล่ะอมลีตรุปริตตกก็แลตรุพุ่งนี้ล่ะตรุโกรอรีล่ะตรุเสียรีล่ะมันเตเรเปียตรุปริตตกก็แลบ่าเหรอมันเตเรมันเนลุไม่อยู่ซาวล่ะเอ๊ะถ้าแม้จิไล่ได้เฉยๆจ้ะတော့นัมปัดเตตะเป็งนี้เนี่ยไม่ดูล่ะเปาะบ่าเด้อ อกาหม่ายล่ะไอ้တော့อตุมาแล้วจี้ไล่ได้เฉยๆจ้ะတော့ตูโกเรงก็แล้วตีละตมารีปัญญาหม่ายล่ะพระองค์ไต่ไข่นี่แหละปู่กูพระองค์ไอ้တော့มะหมั่นบุรู้เปียวนี่แหละปู่กูหาตะชะล่ะเมษาเดชิล่ะเมษาเดชิไม่เปียอะไรล่ะเปียอะไรล่ะไอ้โหลเมษาเดชิเปียตัวไล่ได้เฉยๆจ้ะတော့ตู่กูฉันยันนี่แหละปริตตกก็แล้วบาเปียบ่อ้ออกาเวตบ้อป่าวเหรอล่ะกูเรงก็แล้วบาเด้อ อกาปริตตกก็เลยเวอกาตบ้อป่าวเหรอล่ะสิงห์ก็ရှင်းเหรอล่ะถ้าเดชะละนัมเบอร์ 1ล่ะนัมเบอร์ 1ดิเอาแต่มุล่ะเกนัมเบอร์ 2ก็တော့จี้ไล่ได้เฉยๆจ้ะတော့อ้อกูไรงก็တော့อกาผิดไปเมลุบาริยะฉันยันนาอนิจกรรมฉันยันมุล่ะไตลกมาเลยดาမျိုးนี่ไม่ရှိล่ะล่ะရှိล่ะล่ะโอ้เสียกูไรงก็တော့ตีละแล้วไม่ရှိตมารีแล้วไม่ရှိ ปัญญาญาณสุรากะแลไม่ရှိပါရှိရလားမရှိဘူးเนาะသဘောပေါက်ရလားဒါဗီမဲလို့ဟန်ဆောင်ကတော့အလုတ်ပါဟန်ဆောင်ကဘယ်နဲ့တော့ဟန်ဆောင်မကောင်းတာလားကောင်းတာလားကိုယ်တိုင်ကတော့ဘာတယ်လို့သီလာလဲပြင်းအဲ့တော့တမာရီလဲပညာလဲရှိရလား မရှိပဲမဲ့လို့ကိုယ်တိုင်ကတော့တိလာနဲ့ပြည့်စုံတယောင်ယောင်မှတ်နဲ့မို့လားတမာတိရှိတယောင်ယောင်ပညာဉာဏ်ကိန်းတယောင်ယောင်ဘာလို့တာဟန်ဆောင်မကောင်းတာလားကောင်းတာလားဟန်ဆောင်ကောင်းနေတဲ့ဗျာသဘောပေါက်ရဲ့လားရှင်ကိုရှင်ရဲ့လားအဲ့တော့ဒါဗီမဲ့လို့သူ့ရဲ့အနာမှာချန်ရနေတဲ့ပြိတ္တကတော့ဘာတဲ့လဲအကာလအနှစ်လားအနှစ်နဲ့မပြည့်စုံတာလားပြည့်စုံတာလား โอ้โลกมาเลยดาမျိုးนี่ไม่ใช่ล่ะใช่ล่ะใช่เนาะตบ้อป่าวเหรอล่ะเสียกาตีละเนี่ยปี่เสียวๆตมารีเนี่ยปี่เสียวๆไม่หนีหูล่ะโอ้ไอ้นี่โหลหันซองก้าวเนาะเลยเวตะบี่ฤาก็เลยเวตีละเนี่ยลုံจองไม่หนีหูล่ะแกไอ้เนาะก้าวเนี่ยตบ้อกูไม่หยอดล่ะหยอดล่ะอ๋อดาเนี่ยตะบี่อัจฉันยังก็บาได้เลยอันนี้เนี่ยไม่ปี่สงน่ะล่ะปี่สงน่ะล่ะ อ๋อตะโจตะโจโลกมาโตดกะธรรมะเนี่ยอ๋อไอ้เด็งโกจี้เปาะบาได้แหละไอ้เด็งโกจี้ไล่บ่มันแน่บ่ล่ะอ๋อไอ้หนองอูซี้โซเดโตดกะอีดิก็တော့
มูยูเปดีบีโรมันนี่ไรท่าเที่ยวบาร์เร่เลยมูยูเปดีบีโรมันนี่อยู่ละท่าบีเมลูสันนิมยากาปีละเนี่ยบีโซเน่สันนิมยากาบาร์เร่ตาเดมีรีกาเล่ปีละเนี่ยบีโซเน่ตบบ่อยเหรอเอร่ากูบาลุพอร์นั่นมันเนี่ยเดบินีเนี่ยดูละมันเนี่ยมูละ โอ้เดี๋ยวจะกายีดีเอ็งมาไอ้ลูกมาสีดาลาสีดาลาโอ้เดี๋ยวจะกายีดีเนี่ยไอ้รอตีลากรรมมาบีโซมูยูบีดีบีรอโคโซได้ใช่บีรอเนียเอ็งอาจจะนิมยากาเบลูเวียนเบียวเบียวองค์มือมองยาดีลูกมาลูกบ้านเนี่ยเบียวเบียวเมลูมายาเขาเดี๋ยวมาละเดี๋ยวจะไม่มากาตีลานเนี่ยมาบีโซมูละบีโซเนลีแต่มาดีเนี่ยเหรอเกิดตาดมีดีกาเล่บีโซเนี่ย เขาเดี๋ยวมาละโอ้เดี๋ยวจะดูเด็กมาอีกละเขาเดี๋ยวมาละกูเด็กอายุเบี้ยวยามาวงลีลูดามาเบี้ยวเป็นเนี่ยนี่เลยท่าเขาเดี๋ยวมาละพาพี่ลูวงลีลูดิเบี้ยวยามาบ้านเลยรู้เบี้ยวยามาวงลีลูดูมาเบี้ยวละเด็กอายุเล่าดีละใจลูละมาใจลูละมาใจผู้เขาเดี๋ยวมาละวันนี้ก็มาใจผู้ตัวเบาเยล่ะเสียงอ่อนเสียงละไอ้ร้อ ปริตากะเบลูปริตาอันนี้เนี่ยลีมันพิจารณาเด้ก้าวสองยี่กาเด้ไอ้เราขมยาดูเอวก้าวสองลูกคอเร่เอวซีสูเร่ดูเด็กกันยี่ดีกาเอาเดี๋ยวมาละตีเด็ดเด็ดเล่าเอาเดี๋ยวมาละกังอาบะเดบะมันมันโลกังอาบะบาร์เร่ลูนี่ล่ะปานาดีบานดาลูนี่ล่ะตัวเราเองแต่ดีกว่ามันได้เวลา อ่ะดีนาดานาหูเมหูเมได้เมใครเมไม่เหรอกามีตูไม่ซาซาราตุรบายเนี่ยตามยาดีกูเลยบาลุเมโซกามีตัวบอกเหรอสิ่งว่าสิ่งเหรอมุดาวาระอีไอ้รถเดซเกลิมมังมังกันโนสกาหูมาเดียวบ้าเดียวเหรอเป็นนั่นมั้งอาบาร์เร็วดีดีเย่มาดาวุล่ะ แต่ไอ้ลูกต้องสามมือยี่บีโรมันนี่เลยเดชินาจารอดูดกันยี่ดีไม่เหรอไอ้รอไอ้น้องอุ้ยลูกคนเดียวดูดกันยี่ดีกับเบลูอเบนเลยอากาศตัวเบาเหรอเอ้กูยังสนิมยาตมีตาดีกับอันนี้เนี่ยบีโซน่าเดียวบ้านเลยอันนี้เนี่ยมาบีโซน่าละบีโซน่าละตาเดชยาละนั่นบ้านเนี่ยละเอ้ตัวเบาเหรอ โลกมาเลยไม่ใช่บุล่ะอีดากันนับบาลาบาลีนับบ้านนี่บ้าตัวเบาเหรอล่ะเป็นนับดวงอารมณ์บาลีเลยอันนี้เนี่ยบีโซเนี่ยเป็นยี่บ้าไม่เหรอทวีเมลุตุหัวยันนี่ด่างะอากาศีบาลีเร็วโอ้โลกมาเลยดามยูริมาชีดานาชีดาละโอ้อีน้าอุจิบีเดดูได้กาจีอารอตีลานเนี่ยบีโซเนี่ย ตมาดีเนี่ยดีโซเนี่ยเบี้ยวบ้านเนี่ยเลยตีละเนี่ยมาดีโซมูลาตมารีเนี่ยเลยมาดีโซมูลาอีดามีเมลูกูยังจะนิมยาตมีดานีอันดีละมาสีบามาสีเลยรู้ตีละมาเจ็ดดานาเจ็ดดาละโอ้ดีรอบาชัยยันเนี่ยอากาอากาชัยยันบีรอมันดีอยู่ละโลกามันไม่ใช่อยู่ละเที่ยงเล็ดเด็กกันเลย สีดาเวเบียเลดกันเลยไม่สีบุลาสีดาเวโนเบียชิงกรมยาจีโฮจ้าเกเรโฮจุดเตดีดาร์กันเวไม่สีดาลาสีดาลาสีเดียเบียตัวเบาเย็นละเอ๊ะจันนี่ดอกกามาจีไรเดชิงอาจารอโอ้เด็กอารีก้าอัลลูนเดียมาเลจีไรเดชิงอาจารดีละเนี่ยบีโซนเดปานเนี่ยบีโซนอดีละตมารีเนี่ยมาบีโซนุลาโอ้ดีละตมารีเนี่ยบีโซนอ อันนี้มันเป็นเจ้างูตัวบีโรมาเดชะลาเดียนาราลาเดียมันาบุลาโอเดียนาจ่ามันเนี่ยมูลาโอดีรอดูมิวดมีดีกาเลยไอ้รอมิมีเอ็งอ่ะขี้มูลยาวจ่าเรียดียาตัวนาเรศรอดูรูเลเวเดียนาบุยามาไล่ดาลาไล่ดาลาไล่เดเดตบบ่เอาเวลามาไล่ดาลาไล่ดาลาโอไล่จ่าเรตบบ่เอาเวลา เกิดอะไรเจ้างูไม่ยอมไปไอ้รอแล้วมาเสียกลิ่นหูน่าเร่แล้วมาเบื่อหน่าเร่
Siang leh itu gua mana ula? Oh, mewidmi dada ina biru ni jia, mana jia ula? Oh, nilai deh cingha jia roji zane. Ayo, luzuri ga yaula, dia barele. Luzuri ya mana mui ni yaula bilai deh cingha jia, amau dore. Oh, mewidmi biha cilai deh cingha jia, pila ne bijo ne boguri, pane bijo. Pila ne bijo mula. Ari Boguri, Dilane Bizon, the Bogurigo, Ari Bogo, the Udiago, Mimiro, Dila, Chenine, Bogo, Do Sujame, Bio Varero. I love Chenine Bogu, Longi Charebo, ya, Bio Varero. Longi Machaula, O Dane Diodo Bogua, Mondo, Eri Jaga, Mutami, Dio Yogu, Dila, I love the Alma, Sound Yuan, Nine Bade, Homa Viola, Udua Violeta. เดี๋ยวดูมีดามาเดี๋ยวละโอ้ดานเนี่ยตัวมาบาลาเลยสองลีกูดีเดเร่เดี๋ยวบาลเลยสองลีกูมาดีกูละเอ้สองเลดังกาเลก้าวสูรีกาเลเวก้าวเดี๋ยวบาลเลยสองเลดังลีอะไรมาก้าวมุลาสูรีกาเลก้าวเบียมาก้าวมุลาก้าวโนเนวิบียา ลูกนี่หนูไม่ยอมมาเชื่อกูละสาวเล่นแต่งอะไรมาเก่ามูละเก้สูรีอะไรมาเก่ามูละเก้ดีมาจีเลยสัมมาเฮ้ยละไอ้รถเที่ยวตัวมีดมีเย็นนานเนี่ยโอ้ไอ้รีสาวเดินลีดจีนเดินลีเนี่ยมาได้กันละได้กันละเก้จีตัวเดินสับเดินสับได้สับอุเบกษาดีตัวดาวิญญาณเตือนเด้งอันนี้พัดตัวพัดตาเบสยา เวรนาบาเวรนาตัวมันยังดาเวรนาตัวพี่เราไม่ละอุล่าตัวมันยังดาเวรนาเบสยาแต่นาเก้ไอ้เราแต่นาสุดที่เอามาละอุล่าโอ้ดีดีดาดาดาลีหัวมีเจ้าเจนเลยไม่เห็นละที่สองที่หัวดาดาดาลีหัวเลยมีมาเบียมาเจ้าเจนละเจ้าเจนละมาเจ้าเจนหัวละเก้ที่เราเที่ยวโตมีดมีกาเอาเห็นละเอ็ดี ดาดาวังลีกุลลายันเนี่ยเดี๋ยวมันดวาระละดวาระละโอ้ดวาระเดี๋ยวจริงอาจารย์เอริสเอาดีเดบโกเน่เมาหมาบีมาหมาอุล่ะไอ้ดอกบาบีดวาบีดีละเดี๋ยวบาบีดวายรู้ดีละมาบีเดละบีเดละโอ้ไอ้ลูกดีละบีดวาเลยเดี๋ยวจริงอาจารย์รู้เอาเหรอไอ้ดอกเอริลองจีเดก้าเจ้าเนี่ยโบกุริมาเชื่อหน้าละเชื่อหน้าละ โอ้ชูเนี่ยบอกว่าบาร์เลยมาจีน่าพูดงาโรชูเนี่ยกว่าสูบีโรมาไอ้ที่มีอยู่ตรงนี้เขมุลียาวจ้ากูตัวบีโรเล่าลีดกันยี่นั่วขมยานุชามุบีโอบุชันธนาลีตัวบีโรเก้มาบีโรละบีโรละโอ้บีโรในเดือนจริงอาจารย์โอ้ ไอ้เราเขมุลียาวจ้ากันดูยังจะนิมยากูไม่มีไม่มีอุล่ะอันนี้เนี่ยไอ้เราที่ยาวจ้าเบี้ยวดำมาเยล่ะไม่มีอุล่ะไปรูเบี้ยวไล่เดะมาหอบบ้ามาม่ามาไม่เลี้ยงอุล่ะเลี้ยงอะไรบีลีตัวบ่อยเอล่ะโอ้เจ้าเนี่ยพอมีอุดมีดีกูไม่เบียนดูเลยไว้บีโร่เลี้ยงอะไรไว้บีโร่บาร์เร็วตัวเราไม่ดีอุล่ะ ดีบาลีเนี่ยดูเลยมาดีบุลูมันยีน่าละยีน่าละยีโนบากันไทยมุดลาวาดาเดี๋ยวบากันไทยดูมุดลาวาดาเก้ไอ้ดอกบาบีดวาบีดีลาบาบีดวาบีโนกูรู้มาแล้วดีลาลีมันสีบุลาโอ้ดาวจ้าดอกบาบีดวาบีเก้ไอ้ดอกบาชัยยังเจดวาบีอากา ตัวบอกเลยเนาะเป็นไงพากาพี่ตัวไปดูอาการเชียงยามาพี่ด่าละพี่ด่าละเก่งนั่นบ้าเปล่านั่นบ้าดูโยนนั่นบ้าเปล่าเลยนั่นบ้าดูไม่ยาวละโอ้เอรีมุดาวาระใช่เดียมโยดมีเรียดีรอดเจ้าละไอ้รอเบบุยาวเดเลยเบบุงก็ไม่ยาวด่าละยาวด่าละเอ๊ะไอ้รอเบบุงก็เป็นนิมิวเลย ดีมีว่าบ้าเราไงเอ๊ะตรีสามเจิดาอดูเรเก้ไอ้เราดีเลี้ยงมาเบบงยาวตัวเราอดูเรเก้โบ้เดี๋ยวเบบงยาวตัวเราเก้ตัวบ่เบาเยล่ะสิงห์ก็สิงห์ละ
ပြည့်နံပါတ်ဘယ်လောက်ပါလေ၄မရှိတာလားရှိတာလားနံပါတ်၄ရပါတယ်တော့ဟမ်ကိုယ်တိုင်လဲအနည်းနဲ့ပြည့်စုံတယ်အချမ်းရံပြိတ္တကလည်းပါတယ်တော့နည်းနဲ့မပြည့်စုံတာလားပြည့်စုံတာလားအေးဒါကြောင့်ပုဂ္ဂိုလ်ဘယ်နှမျိုးပါလေ၄မျိုးမှတ်နေမို့လား တိုင်း၄မျိုးပါနံပါတ်၃၅တော့ခုနေကပါတယ်လေကိုယ်တိုင်ကကိုယ်တိုင်ကပါတယ်တော့အနှစ်နဲ့မပြည့်စုံဘူးလားဉာဏ်ရံကအကမှန်ရလားလောကမှာဒါတွေမရှိတာလားရှိတာလားဩဘုရားလက်ထက်ကလည်းရှိတယ်လို့အခုလည်းပဲရှိပါတယ်မရှိတာလားရှိတာလား တချို့တချို့ဆရာတော်သမတော်ကြီးတွေသီလနဲ့မပြည့်စုံဘူးလားသမာဓိနဲ့မပြည့်စုံဘူးလားပညာဉာဏ်နဲ့လည်းပြည့်စုံတယ်မှန်ရလားဒါပေမဲ့ဆရာတော်ကြီးရဲ့နိနာမှာရှိနေတဲ့ပရိသတ်ကအကာတွေကများတာအကာတွေချံရံပြီးတော့မနေဘူးလားဒီသဘောပေါက်ရလားရှင်းကောင်းရှင်းရလားဒါကြောင့်နံပါတ်ဘယ်လောက်ပါလိမ့်၃ပါအဲ့ရလား နံပါတ်၄ကတော့ကိုယ်တိုင်လည်းအဲ့တော့ဘာနဲ့ပြည့်စုံဟောအချံရံကလည်းအနှစ်နဲ့မပြည့်စုံတာလားပြည့်စုံတာလားအေးဒါကြောင့်ဘုရားရှင်ကိုရောမြတ်ကြီးကမဟောခဲ့တာလားဟောခဲ့တာလားဘသူတွေကိုဟောတယ်လဲယံတွေယံတွေကိုမဟောတာလားဟောတာလားဟောတိုင်ဘုရားရှင်ကိုရောမြတ်ကြီးကခြေတရံတို့တဲ့အဲ့တော့နံပါတ်၄ပုဂ္ဂိုလ်ကတော့နံပါတ်၄သစ်ပင်နဲ့တူတယ်နံပါတ်၄ဘာနဲ့လဲ သစ်ပင်ကြီးမှာသူလဲအနှစ်နဲ့မပြည့်စုံဘူးလားသူ့ရဲ့အမီအနာမှာဝင်ရနေတဲ့သစ်ပင်တွေကလည်းအနှစ်နဲ့မပြည့်စုံတာလားပြည့်စုံတာလားဩဒါကြောင့်လောကမှာဒီလိုပုဂ္ဂိုလ်မျိုးလဲရှိပါတယ်မရှိတာလားရှိတာလားကိုယ်တိုင်လဲပြည့်စုံမှန်ရလားအဲ့တော့မိမိရဲ့ပရိသတ်ကလည်းပြည့်စုံမပြည့်စုံဘူးလားအဲကျေးဇူးတော်ရှင်မဟုတ်ဆရာတော်ဘုရားကြီးတို့လို မနဲ့မဟုတ်လားကျေးဇူးတော်ရှင်မဟုတ်ဆရာတော်ဘုရားကြီးကကိုယ်တိုင်လည်းပဲအနှစ်နဲ့မပြည့်စုံဘူးလားဆရာတော်ဘုရားရဲ့အနီးနားမှာဝန်းရံနေတဲ့တပည့်သာဝကတွေကလည်းအနှစ်နဲ့ပြည့်စုံမပြည့်စုံဘူးလားဩဆရာတော်ဘုရားကိုယ်တိုင်လည်းဓာတ်တော်တွေအယူကမကြဘူးလားဆရာတော်ဘုရားရဲ့နောက်ကတပည့်သာဝကတွေကရောဩအချို့ချို့ကဲဓာတ်တော်မကြတာလားကြတာလား ไอ้ไอ้โหลฎัตโตจ่าเลยสู่กระเดะกะเกเสียกาแลบ้าเนี่ยปี้สงอนิเนี่ยปี้สงไม่ยะล่ะไอ้หลออไลอวนตะบี้ฉันยันก็แลอนิเนี่ยปี้สงเลยไม่ปี้สงน่ะล่ะปี้สงน่ะล่ะเอ้ดีรอโดดะการะมะนี่แลเบเทบ่าวอนิเนี่ยปี้สงเนี่ยฉันยันเด้บ่าวไม่จู้ซะยะมาล่ะจู้ซะยะมาล่ะ อีถ้าจองมิมิเสียกอนิเนี่ยไม่ปี่สงมุล่ะปี่สรเอาจึงมงคลเสียรพระยาอ่ะอนิเนี่ยปี่สงเลยไม่ยะล่ะเอโตๆๆตะกะระมะฤไม่ยะล่ะบุญญีโตตะฤโตตะกะระมะฤกันเนี่ยบาเนี่ยปี่สงเอาอนิเนี่ยปี่สงอ่ะไม่จู้ซะยะมาล่ะจู้ซะยะมาล่ะจู้ซะยะมั้ยตบอกป่าวยะล่ะสิงห์ก็สิงห์ยะล่ะ ဒါကြောင့်အခုတို့ဒကာမကြီးလေးဘယ်တဲ့ပါအောင်ကြိုးစားကြအနှစ်အချံရံလေးပြောပါတယ်တော့အနှစ်အချံရံလေးမှာပါအောင်မကြိုးစားရမှာလားကြိုးစားရမှာလားအေးခန္ဓာကဘယ်နှပါးလဲတဲ့ပြောလိုက်စမ်းပါဝိညာဉ်ဖတ်တာဝေဒနာခန္ဓာကဘယ်နှပါးလဲ ဒီကနန်ငါးပါးကြီးကတရားလာဝိဘာကဝေါ်ကြီးလာတိုင်းဒီဝိဘာကဝေါ်ကြီးရလဲတရားကြောင့်ရရလားကမ္မဝေါ်ကြောင့်ရရလားကမ္မဝေါ်ပေါ်မှာဘယ်သူအုပ်ချုပ်တယ်ကိလေသာဝေါ်အုပ်ချုပ်ပြီးတော့မနေဘူးလားဒါပေမဲ့ကိလေသာဝေါ်အုပ်ချုပ်ပြီးတော့မှကမ္မဝေါ်ကပြုပြင်လိုက်တဲ့အချိန်ကကြတော့ဟောဒီမှာဘာဝေါ်ကြီးရကဲတရားလာဝတ်တင်နေရတာလား ဩလောကမှာတတ်တော်ရီယာမှန်တယ်မို့လားဘယ်လိုပင်မိမိတို့ကယဟန်ပုံနာတတိတကြွယ်ကြီးပဲလို့ပဲပြောပြတကြလာဝတ်တင်နေတာလားဘာလုပ်နေတာတော့
Hewatemara. Vibhagava Benyabha. Keshibha Biole Samahu. Sadi Ubabadi Bhavazara Marana. Benyabha. Then Vibhagava Shibha in a Maniyarana Niyarana. Oh, Damien, do the Garabari, the Chala, what him on the Yarala? Eh, what him on the Yavla? Oh, Mimi, Siadamadi, Udosia, Gongaro, Otega, Lodwari, Bega Lodwari. What him on Lodala, Lodala? Oh, Jesus, Roshi, Mogosia, Robia, Yaleve. I know, Yaswabia, Yakuromia, Yen, Nodoran, Chia, Cambido, Light Dwalu, Mayala. Singo Siela, Ke Eyo, Ura and Leve Bane, Jizum Dwara. And Nina Mabizumula, to Piazian Guromia Giga, Leve Dilane, Jizum, Damadine, Pinyanyane, then Piazian Guromia Giale, Nina Mabizumula, Piazian Guromia Giya Brida Gale, and Nine Bizo, Mabizunala, Bizunala, Ke Logama Gile Sama. Diva da, asin diva da, pio barele. Asin diva da, payangu baludo. Masanji mula, oh, payangu sanjene, nangangu dinkwere, madinkwe ula. Oh, ayo, payangu di jang jang biro madua da chala, payalu po janala. Misa dinka ba, pio barele. Misa dinka ba, magaune jani, majang mula. Oh, do Azarada Minali, Belu Bio Bele. Among Zadada, Mingale, me, Bego, Dabio, me, Bayelo, Mabiola, Mangale, Payago, Dabido, Manga, Payalo, me. Oh, do Magona, Magiana Lajan. De Elu Gian Legrega, Keduia, Danama Payago, Bijang, Magiana Lajanala. The Elu Bijang, Jalado, Duia, Dandama, Dilaga, si di Dela. Tirari Mabiabula, Mesa Dingaba, Mesa Wadi, Biobarele, Mesa Wadi, who Majuzarala, Juzarala, oh, the Juzan like the Jinga Jara Jiza, Hoyala, Ido, Tivara Diu Dosiagale, Nimasi, Aga Adi, Biobarelo, Nisiela, Tajala Agala, and do not got Chiang Brida Gale. Akari jiva, how the mola, pretty nagarabare. To Bopoella, Pia Singuromia jiga or dejala and Nene, Jizunala, Pia pretty nagayo, and Nene Majizumula, E to do it, Jizurosi Mogu, Jarodia, Yigalebane, Jizo, and Nene Majizumula, Jarodia, Yadavi Dawaga, Yigale, and Nene, Jizo, how the mola. Bed the bin, do the lay. Number lead the bin, do barero. Number lead the bin, you got the jala and in a bizonala. To a nina, my one yambio, chaya need it, bin aluma lay. Nene, mabizomula. E to do bed, do the garamarile, bed de ba. Number lead the bomb, Juda Yamala, Juda Yamala. E dajong kanaga banabale yo you bet kanda winyane kana kanaga banaba ke ailo kananga ba ji lai de chin ga ja ra kananga ba ji ya le mie de dia la ma mie de dia la oh Hey, di kana ngabo boma mimi ruwa jila ite singa ja. Tadi bida ngabo na ba. Tadi bida ngabo na ba le do. Di ba. Dabo pao ya la. Di ba ka ba di ba le. Kaya nu badana tadi bada. Wirana nu badana tadi bada. Seja nu badana tadi bada. Dhamma nu badana tadi bada. Tadi bida ngabo na ba. Tadi tadi bida ngabo ku ma buamya ya ma la buamya ya ma. Kaya nubha dana tri bhra yodhya go shubha. Mashubha ula. Pediyawe bobo bu lara ilara slow lara yuwa lara down lara din lara liho.
ไอ้เนาะยุติยาเบยุติยาเบยเยลุมันนี่ล่ะกายานุปัตตนาตริปทาบาตริปทาเนี่ยเด้อยุติยานี่ก็ผ่องเปลี่ยนไปแล้วมณีอูล่ะผ่องเปลี่ยนไหนผ่องเปลี่ยนไหนยุติยาก็ผ่องเปลี่ยนไหนผ่องเปลี่ยนไหนขันธ์ซาดาก็เวทนาเวทนานี่ปอบิ๊ดมะล่ะอูล่ะไอ้ดิเวทนานี่กูไม่ชื่อออกมาล่ะชื่อออกมาล่ะเวทนากูเวทนาเบลุชื่อไล่ซ้ํามาไม่ชื่อออกอูล่ะชื่อยะเมตบอบ่เหรอล่ะ เกเรเมจีไล่เตจิงก็จะฮอดีมาตะจะล่ะสิทธิ์ตานุปัตตนาล่ะสิทธิ์ตานุปัตตนาဆိုတာတချမ်းလားသိတာလားဟောယုတ်တရားလေးဖောက်ပြန်လဲပဲသိတာပဲမှန်ရလားဝေဒနာလေးခံစားတာလည်းသိတာပဲမသိဘူးလားကောင်းတာလေးခံစားရင်ကောင်းတယ်လို့သိတယ်မသိဘူးလားမကောင်းတာလေးခံစားရင်မကောင်းဘူးလို့သိတယ်နာတာလေးကိုလည်းကျင်တာလေးကိုလည်းပဲသိတယ်သိတာက ဝိညာဉ်စေတိရပါတယ်လို့ဒီအသေးသေးလေးတွေပေါ်ပြီးတော့မလာဘူးလားပေါ်လာတိုင်းပေါ်လာတိုင်းသူ့ကိုလည်းမရှိပါဘူးလားဝိညာဏနေစံဒုက္ခအနတ္တာမှန်ရလားအဲ့တော့နေတ္တမမနေသောဟာမသမိနာမေသောအတ္တဘုရားမဟုတ်ဘူးလားခဏမြင်အဲ့ဒီဝိညာဉ်ဆိုတဲ့စိတ်ကလေးပေါ်မှာတို့ဒကရမတွေကပိုင်းပိုင်းတိုင်းနိုင်ရှုနိုင်လို့အနေစာလက္ခဏာဒုက္ခလက္ခဏာအနတ္တာမမြင်ဘူးလား ကနာယီသုံးပါးလက္ခဏာယီသုံးပါးမရှိဘူးလားအဲ့ဒီသုံးပါးကိုမြင်တယ်လို့အနေစာဆိုတာမြဲတာလားမမြဲတာလားဒုက္ခဆိုတာဆင်းရဲတာမှန်ရလားအဲ့ဒီမမြဲတဲ့အနေစာဟောကိုယ်မပိုင်တဲ့တရားကြီးကိုမြင်နေတော့တို့တရားတော်မာရီယာဟုတ်ရလားငါကိုယ်ပဲငါဥစ္စာပဲငါဟာပဲရဲ့လို့လာသေးသလားမလာတော့တဏမသိဘူးလား တဏ္ဍီရောမာနတည်တယ်မာနတည်တော့ဒိဋ္ဌိလဲတည်တယ်မတည်တာလားတည်တာလားကြောက်ပပင်္စာတရားဘယ်နှပါးတည်တော့သုံးပါးမတည်တာလားတည်တာလားကဲရှင်းပါရှင်းရလားကဲအဲ့ဒါလို့တည်သွားလိုက်တဲ့အချိန်ကကြတော့ဖြစ်ဖြစ်ကိုမမြင်ဘူးလားမမိုးဘူးလားမဆိုးရဘူးလားကဲအဲ့တော့ဖြစ်ဖြစ်ကိုမြင်နေဆိုတော့တရားလားအဲ့တော့ဓမ္မနုပဒနာလား ဓမ္မနုပဒနာလीအဲ့ဒါမလားအပြစ်ကိုမြင်ပြီဆိုရင်ဘယ်ဆိုင်သွားပြီလို့ဓမ္မနုပဒနာအပြစ်ဆိုတာကအဲ့တော့ခြံသာရလားဆင်းရဲတာလားဘာတစ္ဆာအေးအဲ့ဒီဒုက္ခလေးကိုမြင်ပြီဆိုရင်ဓမ္မနုပဒနာစိုက်ပြီမဆိုင်ဘူးလားအေးအဲ့တော့တို့တရားတော်မတွေကရုပ်ရှုလေဓမ္မနုပဒနာဝေဒနာရှုလေဓမ္မနုပဒနာစိတ်ရှုလေဓမ္မနုပဒနာဟုတ်ရလား အဲ့ဒီဓမ္မနုပဒနာဆိုင်မှာတို့တရားတော်မတွေကနိဗ္ဗာန်ရောက်ကြောင်းတရားအစ်ပါသဘောပေါက်ရလားဓမ္မနုပဒနာမဆိုင်ရင်မရောက်နိုင်ဘူးနော်ရောက်နိုင်ပါမလားပြန်ပြောရုပ်ရှုလဲဝေဒနာရှုလဲစိတ်ရှုလဲဓမ္မနုပဒနာဆိုတာတရားလားတစ္ဆာလားဘာတစ္ဆာဒုက္ခတစ္ဆာသဘောပေါက်ပြီလား ไอ้ไอ้ทุกข์ก็ไม่เห็นเบ้เนี่ยတော့ไอ้တော့ทุกข์ธรรมะนี่นิพพานยะผู้สรแล้วล่วยบ่มล่ะอีตบอกเปล่าล่ะถ้าจังทุกข์ติมะนิพพานสิดาเปล่าบ่ได้เด้อทุกข์มติไม่ทุกข์ไม่สิตบอกเปล่าล่ะถ้าจังมิมิတော့ยุบชูแล้วทุกข์ติอ๋องลุบไม่ล่ะเวทนาชูแล้วทุกข์ติอ๋องเสิกชูแล้ว ทุกข์ติอย่างไม่조사หยาอูล่ะอ๋อไอ้โลโจษาไล่เดชิงาจ้ะรออ้อดําบ่ล่ะเกอยู่เบขันธ์ซุเรยุติยาลีก็แลบาติสสาเวทนะขันธ์ลีก็แลอ๋อวิญญาณเนขันธ์ซุเรสิทธิยาลีก็แลทุกข์ติสสาซุรเบมาลันซุธรรมานุปัตตนาเบมาลันซุล่ะรอธรรมานุปัตตนากูไม่ซุหยาอูล่ะ เออไอ้ธรรมานุปัตตนาลั้นซုံးကိုပိုင်ပိုင်နိုင်နိုင်တို့တရားဓမ္မတွေရောက်ပြီဆိုရင်တော့ဘာအချံရံဖြစ်သွားပြီအနှစ်နဲ့ပြည့်စုံတဲ့အချံရံသဘောပေါက်ရလားရှင်းကိုရှင်းရလားဘာအချံရံလဲအဲအနှစ်နဲ့ပြည့်စုံမှုအချံရံဆိုတော့ဘာတိရမှာဒုက္ခပြောဘာတိရမှာတော့ကဲဒီဒုက္ခကမရှိတဲ့ဒုက္ခလားရှိတဲ့ဒုက္ခလားဟောဒီဒုက္ခကလည်းမြဲတယ်တရားလားမမြဲတယ်တရားလား
ဒုက္ခလေးရဲ့လည်းဖြစ်ပြီးရင်ပြည့်နေတာပဲမပြည့်ဘူးလားဒါကြောင့်ဖြစ်ဖြစ်ကဘာတစ္စာမြင်တဲ့ဉာဏ်ကမေဃတစ္စာမေဃတစ္စာမကိန်းလားကိန်းလားကဲဒီသွားတာကသမုဒိယမသိဘူးလားသမုဒိယသိတော့မိမိတော့ဘဝမြတ်စွာတန်ត្រာထဲမှာလေးရမယ်ဒုက္ခကြီးမငြိမ်းဘူးလားကဲဒီဒုက္ခကြီးငြိမ်းတော့တရားလားနေတော့တာနိဗ္ဗာန်လား ရှင်းရလားတိုင်းအချိန်လဲစီပြီးတော့ကြဦးစို့